เอ่อเฮาบาเรเอ่อคู่ก็รอเตี่ยวแท้บาเว้ก้อนฟันมาเนาะเอ่อเตี่ยวเว้กว่าชิดถ้าต้องละต้องละสิบาเว้เนาะต้องละจ่อไปปอนะเอ่อไซบุเบจาริดอาลองเจซุติมาเรแล้วต้องละจ่อไปมาเนาะเอ้ซิซิเว้พี่อย่างปอนะโหเมเมนี่ถ่ายมาเรดิต้องละจ่อมาเราเอลุปอนะโหโกโกชิดเตตูโกน้าเลยตูเนี่ยเว้มาผิดแท้เนี่ยปอสรเอาหนักปี้ตั้วเองเอลุမျိုးปอลิอ่าไส้ไล่มันมาปอลิอย่างนี้ไม่ลุ้มไม่อย่างลุเว้อ่าเมียนจู้ซ่าเรลุเว้นี
ဒီလိုမျိုးဖြစ်သွားတာမမျောလို့မရတော့ဖြစ်သွားတယ်။နောက်ပြီးတော့ရင်ဖြစ်ချင်လို့ဖြစ်ချင်လို့ဖြစ်သွားတယ်။ဒါပေမဲ့ဒီလိုမျိုးဖြစ်သွားတာမမျောလို့မရတော့ဖြစ်သွားတယ်။နောက်ပြီးတော့ရင်ဖြစ်ချင်လို့ဖြစ်ချင်လို့ဖြစ်သွားတယ်။ဒါပေမဲ့ဒီလိုမျိုးဖြစ်သွားတာမမျောလို့မရတော့ဖြစ်သွားတယ်။နောက်ပြီးတော့ရင်ဖြစ်ချင်လို့ဖြစ်ချင်လို့ဖြစ်သွားတယ်။ဒါပေမဲ့ဒီလိုမျိုးဖြစ်
ဖြစ်တာတော့မဟုတ်ဘူးဖြစ်ချိန်တန်လို့ဖြစ်သွားတယ်လို့ပဲထင်ပါတယ်မနီနဲ့လည်းမြန်မာမျိုးသမီးဖြစ်တဲ့ကြောင့်မြန်မာမျိုးသမီးအများစုကသီးခံတဲ့ပုံစံမျိုးမှမှလည်းရှိပါတယ်ဒါပေမဲ့တကယ်တမ်းကျတော့ပေါ့နော်လူဘဝပေါ့လေလူဘဝတက်တန်းတစ်ခုဆိုတော့ကိုယ်လည်းဘယ်လောက်ထိနေထိုင်သက်ရှင်ရမယ်ဆိုတာမသိဘူးပေါ့ကိုနေထိုင်သက်ရှင်တဲ့အချိန်မှာကိုသွားချင်တဲ့ဘဝရည်မှန်ချက်ဘဝပန်းတိုင်းဒါမျိုးနဲ့တူညီတဲ့လက်တွဲပေါ်နေဆိုရင်တော့ကောင်းတာပေါ့နော်တက်ကိုတက်သီးခံပြီးတော့ပဲနေထိုင်ရမှာပါပဲဒါပေမဲ့လည်းဆိုပြောလို့ပေါ့နော်ကိုသွားချင်တဲ့ဘဝပုံစံမဟုတ်ဘူးရည်ရွယ်ချက်ပန်းတိုင်းချင်းမတူဘူးဆိုရင်ကျတော့လေကိုလန်းကိုရှောက်လိုက်တာပို့ပြီးတော့အဆင်ပြေမယ်လို့ထင်ပါတယ်